ለሐረስከ አብዕብየ ብርደ ተገልካ ተቤለከ በል። ነማቼ፣ እሊ ልባስ አልአሚን እንኮ እግል ንውደዩቱ፣ እንሰር ሐጠብናሁ ምን ገብእ እምኪ እግል ተአምሩቱ። ወእኔን እምኪ እግል ተአምር ሐደ ይሌኮ፣ እለ አነስ ዐበይ ምስጢር አለቡኒ ነማ። እለ ክራያት ናይ ሕጣያቼ፣ ዐድ ዕመር እግል ጣብትሕየ እግልዬ ማጥኢከ ህሌኮ። ወለ ክራያት ሕጣያት አቡየ ድሬራይተ እንደ ቴልኪ፣ ሀብዮም ተ እግልዬ። ሐንቱ። ፈረጅ ወስዒድ ስኡሊ ዐለ። ናባጥሐኩም አብሽር ብኩም። እም አቡየ ታርፍ ምና ሀላ። ወነጃት ረቢ ልፍታሕ እግል። ምን ትወዴቱ ዛህራ? ምን ትቡ መጣኪኒ? እሊ ሕጣይ፣ እሊ ክራያት ድሬራይት፣ ሕልቢ ሕጣያት ግለ ወለት። ሕልቢ ክራያት አብዕብኪ ድሬራይት። አብዕብኪ ድሬራይት። ደሓን ህለ? ላለ ሸር አለባ፣ ሸር አለባ። ሸር አለባ ደንጋጥ። ምን ይገብእ ሸር አለባ ደንገጥ ተሊ። ላለ ሸር አለባ በስ በኬተ ተሊ። እግል ተሕየት። ሽውየ በስ ነፈስ አብዋ ሽውየ ይትዳዩገ። አልአሚን ሐተ ዶል። ደበላ መጠኒ። ይኸው፣ ለማ ዳኖ ተኋላ ቤን ቤላ። መኸደው ምን ሀላ? ይኮ፣ ይኮ። ሸር አለባ ይቤሌና። ممكن بقرب تقبل حتى يعني። حتى بس، انتم يتشاغلوا خلاص نجاة حيل። إن شاء الله رب العالمين። رب الحياة። رب الاسمع منكم። አልአሚን። መቀራቅል አለ ወላ። سبحان الله። ወላሂ አቡየ መዳይ ክማ ማለን ዐዲ ክባል ዐልናታ። አይዋ። ሐተ ሴት ውገራት እንደ ጠበት መጠት። ወእሊ ህዬ ሕጠያት ናይ አቡየ ድሬራይቱ እንደ ቤለት ዕላላት ወዴት። ናይ ሕጣይ። አይዋ። ወላ ወለት ነጃት እትሊ ደዋዬሕ ሰበት ዐለት ለዕላላት ክምሰል ሰምዐት፣ እትሊ ቤት ክምሰል መጠት ለከበር ክም አመረት ወድቀት። ወሐሬ ምነ አንስ ክማ ሰምዐናሁ ለእሲትል ለዳህረ ወለት ዕመር ተ። አሐውላ። ከመ ትርከብ ርግበ ሽወከ ምን ወለት ዕፍል ስብሓን አላህ። በለት ሐሰበት እኩይ ወዴት ተረብት ከር ርህደ ርህደነ ስብሓን አላህ ለአንሳት። በስ ክማ እላ እንተ ቤልካሀ ድንጋጥ ገብእ። ላ፣ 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 ድንጋጥ በስ ሀሌት ዲበ። አይወ። ሀሌት ዲበ በስ ረብና ስብሓን አላህ ወተዓላ ረቢ ልሽፋየ በስ ሀሌት ዲበ ለድንጋጥ መርኢና ይኮን። ወላሂ ማ አመርና ተ አቡየ መዳይ። እለ እሲት ምስዳር ኢንንሰእ እተ። እሲት ገብአትትና። እላተ፣ እላተ፣ አይወ። እሊ ለሐላቱ። ሳይደ ክልኤ ንኡስ፣ ክልኤ ታንገጣ ንኡስ፣ ትረክብ ምን ፋኢደት በምን? ለጠፈ ንኡስ ረቢ ልትሓሰብ፣ ታመ በስ፣ ወይ ወዲየታ። አነ በትኬር ልሕዳ ወደ ህደ በስ። ሰላም ዓለይኩም። መርሐባ፣ ዓለይኩም ሰላም። ወይ መር። መርሐባ፣ መርሐባ። ኸይር ኣለከ ወይ? ያ ኸይር ነው፣ ግን ና ቀደም በላ፣ ኸይር በላ። ኸይር ወይ? ማሻአላህ። ኦኬ። አልሐምዱሊላህ። አልሐምዱሊላህ። አማን በላ፣ አስተረ። ቀደም በላ፣ ቀደም በላ፣ ኸይር። ማሻአላህ። ሰላም ያ ምንቱ። ዓፍየት። መለይ ሚት ለሐስላ፣ አና ዘ እግሉ ብነት ለመጣና። አነ ላናመ ያልኮ መለይ፣ አረ ሄኒ፣ እንዴ ሰ አቆመጠኮ ከብደ አዳም፣ አቃቂር ቡን ወስኮር እሊ አሙር እተ ጸንሔኒ። ወላ መሲት ሄን እተ ቤት ጸንሐተኒ፣ አና ሁታመ ሄኒ ሰበብ እሊ ህዳየ ወለት እቡ፣ አሜላት ብነ ኖስ ሀደ ናቀም ይሀሌና። ይኸው፣ እለ አፍሽ እሊ ትብሎ ህሌኩም፣ ለምዕል ደሀር ዕመር ማጠት እቡተ። ወላ አነ ወላ ዴነ ብትለ አካን ለዕላል ክም ሰምዐነ ምን መጣና፣ ሚት ምን እምበ ሄኒ ክረያ ድሬራይ ተሰምዐነ። ዛህረ ዕመር ሚተ ወማ አፍሽ ትልቡ ማአት። በደም አና ደለ ደልየኮ ለቡ ሙስጠፋ ወልዴ። ክረያ ድሬራይ ተትብል ዐለት ገዳምከ። ከይሁ ፈረጀት ህሌ፣ ሆ ፈረጀት ማ ይንሰል ፈረጀት አለ። ፈረጀት ምን ለዐመለ ወላተ ዋጥቃታ። ምን ፈግር አሰረት ትፈግር ህሌት፣ ወምን ትትሐረክመ አሰረት ሐረከ። ዴመ እለ ስናቼ ገይስ ትቴረት ከላ እባ አሰረ ፋግረት ህሌ። ቤት ጀማል ጋይሰት ህሌት በህለት ዲብ ንዕመ። ወነጃት ሄን ኮጋ ደሐንታ? ነጃት ዳል ዕላላት ሰምዐታ እት ስዐ መጠት። ውላ እማ ድንግጥት እንተ ክም ርኤታ፣ ውላ ሕጠያት ድሬራይታ እት እምብል ክምሰል ሰምዐተና፣ እትለ አካን ደውረረት ውለ ምድር እሊ ጠጠ። ወደል ዐፍሽ አይሀል። ዐፍሽ መረይም ይሀላ፣ እለ ጣርቃይ እተሀላ። አዘ ሰመ ያለ ዑመር። ድምን እዩ መስለኩ። ወለ ሓጀት ለሺ ለገብእ አለ ሐሬ ግንር እዩ። እድል ወድ ድሬራይ ማጣ ለለ ሙስጠፋ ወድ ድሬራይ። ዐፍሹ ህቡ። ዐፍሹ ልንሳእ ወቡን ይጊስ። ኸላስ በሐረ ለሸይ ምስል ንትሃጌ። በርከት እዩ፣ በርከት። ብእዝኒ ህሌት ሐረ እንዲ። ክበሎና ከገድም ይኸው። ዕመር፣ ደሓን ዋዕለ። መርሐባ፣ መርሐባ፣ ደሓን። ኣረ ፈረጀት ከም መጠት ግና ኣብለኩም። ሰልሞት። ናዕዳት የለን። መርሐባ። መርሐባ ሙስጠፋ፣ ኬር ጣበ። እሊ ቀሪም ንግል አቡየ ማል ሀበ። ህቱ ስካብ እነ ከልእኒ ማጥ ከሌኮ አቡየ ሐሪረ። ከም ዳሊ አመህለ ነህ እሊ ማል እሊ። እኮ ማጢት። አቡየ አክል እሊ ማል ምን ይዓል አሉ። ምና ህምጠዩ ወምን ሀበዩ ተ አቡየ ሐሪረ። ህመት ገብእ ገነ ራክባ ምስያ ህመት። ህመት ንዋይ ቡይ ምን ኢኮ። ወሸቁል ፍሩር ምን ኢኮ። ምና እናም ጠግል ህቡ። ውህቱ ንወሱ ገነ ማል ለሐግል። አቡየ አድበዮት ንዋይ ይፈቴ። ልብል ዐላ መድብያይ መብድያይ ወመስርፋይ በዓል ዕዳይ ልብል ዐለ መሰሉታ። በደሌነ ከሕና ምን ይበል እትለ ማል እሊ ኖሱ ቆፎ ማቲ እትኮን ይበል። ውለ ዳህራ እግልነ እነ ካየደት እለ ክራት አቡየ እበ መጠት አነ በትሐዴ ለኮ አቡየ ሐሪረ አቀናት እግነ ትሌኒ ዲብ። ዳህራ ዳህራ ላቱ እታ ትከይድ ህሌት ኢኮነ ዲብ። አደ ቀናት እግል ምስል። አሬካ አሬካ። ኸላስ። አብ ዋይከ እንደ ሀረስኮ። አረስ አድራ፣ ዲብ። አድራ፣ አድራ። አረክን። ሰላም ዓለይኩም። ዓለይኩም ሰላም። እንቲ ምን ወከሌኪ ወምን ሐሬኪ ወምን አዳም ወዴከ ክራያትነ ትትከብድ? እንቲ እግል አዳም ኢኮ እግል አርወሐትኪመ ጋበት እዩ። አቡከ ለአካን ደበጣ ኖስ ወከሌኒ ወተሐሰቤኒ ወእለ ክራያት አጥሕየ ቤ። አደም ስለ አቡከ ቃረም እግልሚ ቀበብከኒ ሓለፍከኒ በሎ። እግለ ኢትሀድደኒ ወኢተትፋርሀኒ። አቡየ እክ ወከላ? ዐበላ። አቡየ እክ አኮ ወከላ ጨበል እሳት ካን። አደመ ጎየ ህጊ አለብከ ምስል አቡከ ተሃገብ። ጥና፣ ጥና። አሰና ለቀሪም ረከበ። ሕና ለቀሪም ራክባም ሐቆ ህሌና። ቀሪም ክፍለ ምስለ ኢተቃርሞ ምስል አቡከ ልቃረም። እንቲ ኖስኪ እኪ ሙጅርመት እንቲ። ረገበት ናሰት ህሌኪ። ለረግበት እለ ሄኒ፣ ሕነ ወእንቲ ገነት ሓሰብ እታቱ። ሰብር ደይ በስ። ናም ረገበተ ለናስ፣ ረገበተ አቡሃ ሰለባ፣ አቡሃ ኖሱ ትሕጡያቱ። ትሬክም ተላግጣት። ሰላም ዓለይኩም። ዓለይኩም ሰላም። መርሐባ። ቀደም በል። ቀደም ስሎ። ቀደም በል አርሕብ። መርሐባ። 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 ኮለይኩም። በፊታ። እዋ። አልሐምዱሊላህ። ሰልዋ። ማሻአላህ። መርሐባ እየ። ይቆይ በስ ግለጊስቱ። ዕንክራ ያልአሚን። እቲ ማጠን እንቲ ምን እንትከ ክራያትና ተባጥሐ እንደ ቤላ እላ ካን ተግፎት መጽሐች። ወላ ሐሪራይ ትብሎ ለጃሱሳዮ። እንተ ቀሪምከ አምር ሐቆ ህሌከ ቅናጥና እብ ረገበት ግንሰአላ ትቤላ። እብ ረገበት ግንሰአሉ ክሎም። ወለተ ያም ሉላ ተሐጣለው ተዕራት ነረፍዐው ዲብ መሳርያ ገይሶ ብርዮ። ደሌክ ሐን ወዲ ገብባ እንዲ ኢኮን ግምሽ ግምሽ ወጥቀሲ ትቅራጥ ምን ነበር። ወለይታዮም ጋር ጠመራዊቶ። ሞተቶም ምን ገብር እቅብሩ። ወንተ እምበል ብርሃን ዓይሮቶም አልኪ። ብርሃን ይረኡ ኢንሻአላህ። አደ ሄ፣ እሊ ፈረጅ ወደብር ሀበውኪቱ። ወለፍ ገብግልኪ። እንደ ሕፍኖም ምልእት ትግራይ። አሚን ኢንሻአላህ። ምን ሀግድም ተዋደ ይግነ ጊስና። هذا هاي تتقاسبون الستة. خلاص بس جايز اللي. سلم يا شيخ، سلم. ኦ ሙስጠፋ፣ ኦ ሙስጠፋ፣ ው! መርሐባ፣ መርሐባ፣ ወመድ። ዘቅረበኒ ሙስጠፋ ወለተ። መርሐባ። ወትመ የገጎ። ወለተ መለይ። ምድር ሰላምቱ። ሚቲ ዮም አሰባሕ ምድር ሆቴል ሽቁል አጽባሕከ። ለፈተይ። ወለተ። መርሐባ፣ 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 መርሐባ። ዓሰላም። ማሻአላህ። ማሻአላህ። ወለተ። ዓፍየትካ። ማሻአላህ። ሃው ግራህ ኮላ። አልሐምዱሊላህ። ወንዋይ ኮላ። ንዋይ ብዳሕ በኪቱ። ምድር ለዲበ ዐለ ሐወናት ቱ ከበስ ሸወየ ለዐል ጋጥና እቡ አሳዳር ነው። ኮለ ከግራህ ኮላ። ማሻአላህ፣ ማሻአላህ። አልሐምዱሊላህ። አሰላም ለገለ ከበር ዐድ ምተይበን። ዐድ እንተ አቡከ ክርቢታ አነ ቀርሐኩም ትጋይሳም ያልኩም። ዐድ ግራካ ወንገነ ስክለ ምላክ ዐዳይና አቡከ ትሌን። ማ ሐሰለ ጅግራዬ። ወአቡከ እንተ ግሩሽ ሃይቡ እንተ? ሃይብ ያና። ወንዋይ ህን እድቡ ይግሉ እንተ? ቁራስ እድቡ ይግሉ ያና። ሚት ማ ሐስላ? እሊ ኩሉ ሰኣላት ደሓንቱ? አቡከ ግሩሽ ምና ሀምጣያ ከንዶ። ቡን ወሱከር ወዘንጀቢል ወለበብስ። እና ናስአ። እሊ ክራያት ናይ ሕጣያቼ ቱ ቤላ። እግድ ዳህራ ወላ ትዕመር እና ህበዩ። እሊ ዐድ ዕመር አብትሕዩ ቤለያ። ወታሜን አብ ተሐተ ወዕላላ ትቡ እሲት ያዞ ነገፈት እግሎም። ወነጃት ሄኒ ምን ለዕላላ ሰምዐት እንንቲ ገብ ደውረሪ እቡቴለ። ወደብ ቃይቡበት ህለ። አደ ታለ ኖስ ደሓንለት። አደ መሴርያይ ዲብሌ። ወምነ መሴርያይ ክም አቅበለት። እነ ግስካሆም አና ወለድኩም ረቢ ልፍታሕ እግና እግል ትበሎም ቱ። ወአቡዬ ህና አነ እግል እስእሉ ቱ። ላ፣ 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 አነ ህግያኩም ኢይሰምዕ ህዳይ ቱ በስ ቤለ ምን ገብእ። ለደገልለ ዐድ ለዋሴዕ ምኑ ሐተ እግል ህድግሉ። ሚ ትግራየ ለዐድ ሰብ ይዐለ ዲቡ፣ እሲት ኮት ገይስ እቡ ክራያ ሕጠያት። እለ ላቱ፣ እንደ ጌስነ በስ ግነ ክዳቱ ኖስነ። አቡነ ዐቢ ጅነ ጃሂል አቅበለ። እኒኮ ሰብ ታብዕነ እናሀላ ክራያቱ አንስ ገይስ እባ። እለ ዐፍሽ እሊ፣ እግል አቡየ ምን ሀበዩ ወምን አምጠው ግና አምሩ ብነ። አነ ግድም ጊስኮ። ዲብ ዐድ ግድለያት ኩላ። ከግድም አነ ሐራ ዐራይ ብከል ወድን ግለ ነዋይድ መርሐባ። መርሐባ፣ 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 መርሐባ። ክበለ ሕልብየ፣ ሑዳት ስተይ። ሑዳት ስተይ፣ ነፍዓኪ ሕልብየ፣ ነፍዓኪ። ስተይ ሑዳት ነጃት፣ ረቢ ልባርከክ። ስምዒኒ ሕልብየ ውድራ። ሰላም ዓለይኩም። ዓለይኩም ሰላም። መርሐባ ሰኒ ጣብሓ። መርሐባ። መርሐባ፣ ከመ ኣጽበሐኩም? መርሐባ፣ መርሐባ። ሓንቲ ምና ናብ ላዕሊ ማጣትና ላዕለታት፣ ኣልሓምዱሊላህ፣ ረቢ ኣቕላላያ። ወላ ሓሊብ ገና ስተየት ምኑ። እለን ሓሊባት እተን ቀስባ ኣልኮ ዴማ ቤተን እየ ገዳም። ወይ ሰቲ ምኑ እንተ ነጃት። ምን ሌት ተፈርህኪ? እለ ዐጁዝ ቅርሴባ የኒ። እግል ምን ሀይበኪ? ወምን ሌት ተፈርህከ አዋልድ ረብዓት ትፍላይ። አብሽርኪ ሐቴ ትፍሪ ኖስ ለጋጥኪ ነው ዲ በስ እንትን እኮ ተሓይበ። አዮ በስ እንት ረቢ ልሽፊ። ሐበት ለኮ ተአሻቀ ነጃት። እንትን አዳግማ ሕልባች አነ ቡናት ሉደል። ኢኮ፣ ኢኮ። ላ፣ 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 ላ። ሕና አዋልድ ረብዓት። ወዲር መሓልነ ምና ቡን ዓመት። አባ መሓላክን ህሌክን አነ የትረሳዕኮ ገዳምክን። በስ ረቢ ግለ ልሽፋ ኢንሻአላህ። ግድም ደሓን ዋላ። ሽቡብ በላሃ። ሽቡብ በላሃ። እክን ርኤት መንገ ትሻባህ ገዳምክ። ይበ ሰኒ ማሲ። አልሐምዱሊላህ፣ ሸር አለብነ፣ ረቢ ሐመድነ፣ በሸርኩም ምን ቀላል። ሸርና ነዋልዳኩም ወቴልኩም ግልሙ ወወለድኩነ። ሀደ ሸርና ወኼርና ዋልዳይና ሌጥ አንተ። አነ ኖስ እምበሌኩም ውላድ ድድ ዋልዳዩ ለገብእ እስክ አደ ረቢ ርእየ ወስማየ ኢኮን። ምነ ቀላቃም እንትም እየእምር። ናማ እምበሌከ ዋልዳይ ወለት ወለቼ እተዱኒ ልብል እስክ አደ ሳምዕ ያነ። እንተ ዐየብከና ወአክጀልከና ወደ መሕበር አድነንከ። ከለብዕዳም ሚ ቦም? ሓግሎታት ምን ገብኦ ሚ እግል ልህደው? አነ ረቢ እግል ህደ ወእግል ሕደግ ማል ወመጥዐት ሀቤኒ። ሰማዕከኒ? እድንያ በዲር ከደምካይ። አደ ምንከን ሐድየ ሌና ዐመል አልአክረት። አደ እንተ እምበል ሕጅ ወዕባደት ሐተ ሐድየ ሌና ምንከይ። ረቢ ዲብየ ሕጉድ ኢኮኒን። ሰማዕከኒ? እንቱም በስ ለአምርክም ህሌኮ። እንተ ሀካ እሊ ማል እግል ትውረሶ ለዐል ወተሐት ትብሎ ህሌኩም። ተሐፍሮ ወትደፍኖ ህሌኩም። ሕነ ክም ነብያላ እና 950 ሰነት መጥና። ግን ውርስከን ሐደ ይሌና። ሐረ ይበ ገልገላይ ነጃዙ። እሊ ለገልገላዬ ቱ ትብል ዐልከ እብ ሰበብከ ምን ዕያሉ ትፈንጠረ። ማልዬ ቱ፣ ማል ኖሼ ቱ፣ ወአነ ምነ አምጠኩ አምጡ፣ እንተ ሙ ብከ ዲብ? ዮም ለቀሪም የሰልከኒ ምን ገብእ፣ ፈንጎሕ ዕዳይ ብዬ ኢትበለኒ ይብል። ሳምዒከ ህሌኮ፣ እለ እሲት እግልከ ኢትግበእ እንደ ቴልከ ሙሽ እንተ ለሕጣያት ሙሽ በለስከ? በለስከ ሚ ኢበለስከ? ነጃት እግልከ ኢኮ ይበ። እግልዬመ ኢትገብእ። ሐር አነ ዋልዳዬ እንተ መዋልድከ አነ። ነጃት እግልዬ ኢትገብእ ኮ እግልከ ትገብእ። አደ አሰልፍ ኩሉ ሀገጊ እንደ ኢተአትባዴሕ ወለዐል ወተሐት እንደ ኢትብል ለማል እሊ በለስከ እትለ እዴ ክርዩ። ሀበኒ ቱ። ለቀሪም ሀበኒ ይበለ ሰላዲ እግል ሀባከ። ለቀሪምመ ማል ኖሼ ቱ፣ ንማል ማልዬ ቱ። አነ ማል ሓግል አነ ቤለውከ? አነ ማል ብከ ሚ አለብከ ይበ። አነ ሌጠ አትሩ ደሌከ። አደ ነድሐ ምሽክለት አለቡ። እስከ ተአምር። ንርእየኩም ህሌነ ለመተናዳዕኩም ታግል ትትከረው ተአምሩ አነ። መረክበተክ ንጋት። ስከ ወከደ ዳህር ዐለት ዐለ ዐለት ታታ። በኬተት ይዓልኪ? ስከ ለዶል እምዬ ባክተ ቀሊም ንድላ ስከ ዶል ትስዔት ደሐን ዐልኮ። ሐቆ ለተሓበረተኒ አመርኮ። ደሐን ትነጋ። ጀመለ ወሐር። ዳህር ዐለ ተደንግጠኪ ወዲሬራይ ልብኪ ትሄብ። አነ ስትለኩለ ካሬንን ሀላ አቡዬቱ። አዋልድ፣ አለ ዋልዴ፣ ይብሎም ውላዶም ግማእ ክላ እጀሮሎም ተሓስበኒ አዋልድ። ጀዋህረት ሕጂ። እንተ ትብልሊ፣ ናይ አብ ነጃት ትሓይስ፣ ናይ ሓልኪ ዳህረ ላቱ ካልእ አለባ ወሳልስ በና፣ ረቢ የርእየኪ። ጀውሀረት፣ ጀውሀረት አቡሀ ሰበት የለክነ ወድወሎ። አነ ህዬ እሚ እንደ ህሌት እጃዘለ። ደሐን ተነጋገር። ወረብዐት ውላድ እግል አበው ወሐው፣ ወረብዐት አዋልድ ይሄን እግል እማት ወሐው። አዋልድ፣ ደሐን ህሌክን? ደሐን ኮንኩ? ነጃት፣ ደሐን ህሌክ? አነ ደሐን ድረ ሰምዐኩ። ደሐን ህሌኪ? ደሐን። አይ፣ ታባይኪ። አቤት መሐስረት አዋልድ። ክም በል ወስዮም ላይ። ዛህረ፣ ኢሰማዕኪ? አበ እብኪ ድሬራ ሕጣያቲ ኢሰማዕኪ ወእምዬ ረቢ ዲብ ኬር ምዳበሊ። ዕላላተ ላገፈ። ያ ግቡእ። ዕውር ልውለድ። ድግሬራ ኢለ ትሓለም ህላ። ልብኪ ኢትሄበ ነጃት ወላ ኢለ ትሐዘይ። ወላ ይዓረድ። ያ፣ እዚ ትሻቀል እቡ። አልሐምዱሊላህ ኖሲ ቀትሌኪ። ደሐን ህሌኪ። ውላድ፣ አቡዬ ነጃት ታርፍ ምና። አይዋ። ወነጃት የን እንሻአላህ ወረ ወድ ሐላል እግለ መስል ለሀባ። ወአቡዬ ለቀነት አከይድ ዐለት ዓይነታ። ወላ ጣዕያነ ነንበል ሰቡ ሰሪ። አቡዬ ሱርያም። ባረከላሁ ፊክ። ባረከላሁ ፊክ። ባረከላሁ ፊክ። እላ ተልእላ ንሐድ ዐልነ። ወእንተ ያ ሙስጠፋ ሰናይ እብ ደሐን መጣከ። እንተ ሰበት ይዐልካቱ እሉ ኩሉ ዲብና ለጀረ ለዐለ። ወአዴ ለቀድየት እላ ሰኔት ረቢ ለአስኔካ። ውላድ፣ እላ ሙስጠፋ ለወደያ ግምት ለያ ብነ። ባረከላሁ ፊክ። አስኔካ ወረብዐትከ ሐሸም። አደ እሊ ማላ አቡየ ሐጣቡ ምን ሀበዩቱ? አቡየ ንዋይ እቡ ኢኮ። ወሐነ ሀይባሙ የህና። እሊ ማላ አቡየ ሐጣቡ ምን ሀበዩቱ? እግል ለአምር ሐደ። ወካልእ ህኒ አቡየ ሐሪራይ ወአቡየ ያሲን፣ እንሻአላህ አሰአልኩሙ እግል ዑመር። እለ በስ እደምነ ምንከ። ሐቆ እንቱም ሃይባሙ ይገብአኩም፣ ወሐቆ ንዋይ እቡ ይገብአ፣ እሊ ማል እሊ በያ መጠዩ ኖሱ እግል ልብለሱ። አደ በስ አሰናይ ምነ ወለት ባልሐ፣ እብ ፈድል ረቢ ወእብ ፈድል ረብዐት። ወዕመር ህዬ ሕነ ኖስነ ነአስእሉ፣ ሙሽክለት አለቡ። አወል እንተ ሙስጠፋ ባረከላህ ፊክ። አሰናይ ለቀድየት ናይ አቡየ ድሬራይ ሐለልከ። ወለ ቀድየት ናይ አቡየ ዑመር ወእሲቱ ህዬ አቡየ ሐሪራይ ወአቡየ ያሲን ለመቅርሐ ዲብኩም ቱ። አሰናይ ድሬራይ ምን ረእሶም ከረን ዲኮን፣ ዕመር ወፈረጀት እስክ እለ ህግያሆም ሳምዓም ይሕነ። ወአዜ እንሻላ በስ ረቢ ኬር ልውዘል። እንሻላ። ኬር ለቀቡ። አዋል። እፋዬ ሻነት እግል ትሽፈክን። ናይ ዮም ሕዳሌነ ሄኒ፣ አወለት ዐድነ ወለት አንሰይት እብ ኖሰ ልግባእ፣ ወእብ ሰደይት ሰብዐት ልግባእ፣ ወእብ ሰደይት ውላድ ወአዋልድ ረብዐት፣ ምን ክርበት ወምን ጅርሰት ለፈግረት እተ አምዕል ተ። ክእትለ አካን እግል ንትለወቅ ወእግል ንትሃጀክ ጅምዓም ህሌነ። ወእፋዬ ሄኒ እም ረብዐት እግል ትሽሀበክንት። አይዋ፣ አማናት ዐመቼ ሮሻ፣ እት ዓዳትነ በዲርመ፣ አዋልድ ናይሽ እንተን ሰብ ዐበየ ለሀድወን፣ ወወልዶ እተን ከከፍ እብር እንደ ልብሎ፣ እት ደንገረት ለሐድውገን ነብሮ። ሐቆመ ህይ ኢተሀደያ፣ እሲት እብ አጀኒተ ለሀድያ ኢትረክብ፣ ወትመንብል ወትጠርስ ነብረ። ምናተ ለናይ ነጃት ላቱ በናት። እናስ እብ እግሩ ኢትሐረክ፣ ወእብ እደዩ ኢሸጌ፣ ወኖስ እግል ልውደቅ ከይከይ ወዴ፣ ወረአዮቱ ኢትትረዴ፣ ህቱ እግል ህዳዩ ዐለት እግሉ። ምኑ ትቡል ሐመ ህሌና አነ ወጀብሀረት፣ ወዐመቼ ሮሻ፣ መሕበር እማት እንደ ገአነ፣ ወዲብ እሊ ጠገምነ እግል ንትዐወት ምስልነ ለዐል ወተሐት ለቤለው፣ ሐምዴነ ትብጠፋን በስ። አዋልድ፣ ሕነ ውላድ ረብዐት ወዋልድ ረብዐት ለህሌነ፣ ወዓመተን ውላድ ዐድ፣ ውሕደትነ እግል ልፈንጥሮ ተሐት ወለዐል ልብሎ፣ ሰብ ፍንጌር ወቤለው ቤለው ብድሓም ቶም። ሕሳሎምመ ምነ ነአርሄ እግሎም፣ ምስጢርነ እግል ነአክብ ምኖም ብነ። ዳእመን ሄኒ ምስጢር ዕቁብ ዐውቴ ቱ ልብሎ። ተሃጃካ ዳእመ እግል ምጠክን ተ። እግል ምጠክን ተ ተሃጃካ ያ ወልዴ። እግል ምጠክን ተ ወልዴ። ፍላነት እናስ አቤር ሀደያ ወፍላነት እናስ ሐድገያ እነ ትብሊ፣ አነ ወእንቲ ህይ ንትሀደ ማሚ። ለዳመት ገበይ ምን ከረፍናሁ። ይግርሕኪ በል እንዲኮ፣ አና ናሻ አምርተ አነ። ከናስ ኢነአምሩ ምስጢር ወዴኪ በህለቱ። እናሸ እንቲ ጠሚሩ፣ እለ መስኡልየት ረብዐትክን ተ። ወህዳይ ሄኒ መስኡልየት ቱ። ወአነ ክልኤ መስኡልየት ኢረፍዕ። አዜ ህዳዩ ሐድየክን ምን ገብእ፣ ምን ለመስኡልየት ረብዐትክን ክረያነ ሐቆሃ ግንሓነ አዋልድ። መስኡልየትኪ ላቱ ኖስኪ ርፍዕዮ። ሕነ ሒለት እሊታት አለብነ። ተአከርኩም? ደሐን ደሐን ሕልብዮ። አዋልድ ሐዶተን ሓድገታ ለነ ህሌኩም። አዋልድ፣ ብስምላ በላ። ቀረበ አዋልድ፣ ብስምላ በላ። ጀውሀረት ቅረቢ። ቅረቢ ሕልብዮ፣ ብስምላ በላ። ሰኒ፣ ሰኒ፣ ብስምላ በላ። ብስምላ በላ። ብስምላ በላ። ሰላም ዓለይኩም። ዓለይኩም ሰላም። ወለይኩም። ደሓን ደሓን ኢትትገለቢ፣ ናቅብል ቱ። ደሓን ቱ። ብለ ህግየ ዐለተና መስልኪ፣ ተርቀረቢነ። ምን ህግያተ? እለ ዐፍሽ ለዐድ ዕመር አብጸሐክዩ፣ ምን ሀቤኪ ቱ? ድሬራይ ሀቤኒ ቱ። ወናይ ሚ ቱ ቤሌኪ? እሲት ሃይባሜቶም ናይ ሕጠያት ቱ። ወውላጄ ሰበት ይህለው አብጽሔ እየ ቤሌኒ። ከዐፍሽ ሕጠያት እሲት ተአባጽሑ እንቲ ርእየት እንቲ ወሳምዐት ቀደም እለ? ምን ይርኤማ ምን ይሰምዕ? ሐቆ ተሐሰቤኒ ወከተሌኒ፣ እግል አብጽሖ እሉ ላዝም ቱ። ገበይ ሰብ ተዕበን ህይ አነ ሐበሮቱተ ልርእዮም መጠየኒከ። ወእንተ ሃይባም ቶም ካልአም እንዴ ይደሊ፣ ሚ ከሴኪ? ውላዱ ወዐዱ ክም ሀለው ተአምሪ ማሚ። ሐረ ህዬ፣ አይ እኪት እግል ተአስኒ ወአይ ብኡስ እግል ተአትዓሪ ጋይሰቶም ዐልኪ። አደ እት ለኢከሰኪ አትየት ሰበት ህሌኪ፣ በዐል ጀሪመት ጋብአት ህሌኪ። እምበል እሊመ፣ እበ ለወዴኪየ ጀሪመት፣ በዐል ጀሪመት እንቲ። ምን ንትርኤ ተየኒ። እለ ወደሐንኪ። ኣላ ጀብሃራት ማሪታ። ዓመቼ ሮሻን ኣክል መጠናኻ ከም በለከለት ወደግን። ኣዴና ከለት ሕፍን በል ትምጣል ማለት። ወስምዓኒ፣ ትረሳዕቶ ምምክን። እመዳይ ለመሴርያይ። ኣዋልድ ሰበት በሳጥክናኒ ወረያሕክናኒ። እተ ኩልውልክን እንደመጠኹ ልሓምደክን ትቤለ። የሻነት። እለ እመዳይ። በስ እሴት ሐደ ምንክን ህሌኮ ኢልበለና ሌጣ። እሴት፣ እሴት። እሴት ማ ሐደ ሌኮ ምን ልብል። እመዳይ ለመስል ሓይስናቱ። እሴት ሐጊል መለው። እመዳይ ይኮን ኣብ ቤመ ድሬራይ ሻንሃያ ይኮን እሴት። ጀዋረት ኣፋናት ወረቲ። እቲ ልሕዳያ እንዲ ይኮን። ኣነስ ሊ ኣልበን ሰብ እምበር ብድሓት ኣለ። ሓቴታት ናይ እዩ። እንትን ምናት ህድየት ሓዶታ ኣመረት ገብአክን። ምን እሌትክን እሴት እምበል እናስ እምበል እየ ሓቲ ጠለቐት። ወይ ኣና ዲ ኑራ፣ እንቲ ለትበሃለት ከዲብየት ትብል። የምኪማ ያ ነጋር። እምበለት እምበል ህግያክን ሳምዓምን ሌላ ወሽቐልክን ኣትብል። ሰላም ዓለይኩም። መርሐባ ዓለይኩም ሰላም። ኣደም መርሐባ። መርሐባ። ሰላም ዓለይኩም። መርሐባ ዓለይኩም ሰላም። መርሐባ። መርሐባ። መርሐባ ብኩም። መርሐባ። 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 ሰላም እንትና። በካይ። ሰላም። ኢኮ፣ ኢኮ፣ ሓይሰ። ማሻአላህ፣ ዱይ ሰላም። ንሰለኩም ሸዕቢ። ማሻአላህ። ብርድት ኮይዳ። አልሐምዱሊላህ። ብሬኩም ወሳዕኩም። ሆሌኩም። አልሐምዱሊላህ፣ መሊ ዑመር። መርሐባ። ፈረጀት ሚቱ ይሬና ሀል ሓንታ። ወላሂ፣ በረ ኣላ ኣካን ህሌት ሂጋኩም ጠተንሰሌ። ቅድም ንቀማትና፣ ቀማትና። መርሐባ፣ መርሐባ። ቀማትና። ፈረጀት፣ ፈረጀት፣ እንዳ ሓተቶ ጥበቢና። ማሻአላህ። ሕነ ገድም ዮም ለመውዱዕ እግል ማጣም ህሌነ፣ ኩልና አምራም ህሌነ። ዑመር ፍንጌካ ወፍንጌ ዕያልካ ሽወያ ምሽክለት ሓስለት ህሌት፣ ኽላፍ ሀለ ወከይ መቅረሕ። ወአነ ለምሽክለት ለዲበ እግል ንትሃጌ ወተሓይስ ተሕመቅ ኒበል፣ እግል ኼር ማጣም ህሌነ። መሰታት። አማኑ ትብጉስ። እዚ እብ ነጃት። እንቲመ ወረ ዐልከ ወደ መጣኪነ። አወል እንሻአላህ፣ አልሐምዱሊላህ፣ እንቱም ፈርሐኩም ወሕናመ ፈርሐነ። ሀደ ሄኒ እሉ ሰበብ ፍንጌኩም ለሐስላ እብል ህዳይ ነጃት ለትከለቀ ዲብኩም ኢመፋሀመት እግሉ እግል ንርኤ ወእግሉ እግል ንሕለል ወእብ ሰላም እግል ንከልሱ እግሉ ማጣምኩም ሀሌ። አነ በዲርማ እለ እበ አለቡ እለ እሲት ሄኒ ትርእወ ህሌኩም። መን እላም እለ ወለት አትሐጤክወ። እንደ ቀዐበተኒ እትሊ መሸንገልየ እንደ ገአት እለ ወለት እሊ ድግሌላ ሀብካ ምን ገብእ እለ ጠብየ ግለ ኢረምቲ ቴለተኒ። አነ ሄኒ ሐቆ ሀብኮ ቀዋልየ ይበድል። ሀ? ጠብኪ ኢኮን መስለ ጠብኪ እዴኪመ ጨረሚ እቤ። ሐሳይ ቅዩር በዐል አካጃህ። ምድርመ በዐል ምንተ፣ አነ እናስ ወዴኮከ እንዲኮን ቴለኒ። ምድር እናስ ዋዴቼ ምን ዐልኪ፣ ሀደ እሲት ብለሲኒ እቤ። ወለ እክትላፍነ ሄኒ ቅኒት። በስ። አይ። እሊ ቱ። እንቲ ፈረጀት ሚ ህሌት ምሽክለትኩም? ፍንጌኩም ሚ ህሌት? ምሽክለትና ህዳይ እለ ወለት ለህምጸዩ። ወደ ህዬ እብ ረቡ ወእብ ነቢ ወውላድ ራብዓት ወሓይሳም ዐድ ምሽክለት ተሐለለት። በዲር ዐለት አለቡ ፍንጌና ወደ ሐዳስ ማጸት ህሌት አለቡ። እሊ እሊ ቴለኒ ልብለኩም ሀለ ህዬ ሐሩቀት አተበለተኒ ቱ እንዴ ኢኮ። እናስ ምን ኢገብእ አነ ወኢተህዴኩ ወላመ ውላድ ልእቱ ንትበስሌና ወኢትወለዳ። አነ ኖስ ህግየ አለብየ በስ ልሳምሐኒ ተ። ሰኒ ትበል። ባረከለ ፊኩም። ሕነ ወል በዲርመ ክሉ ክሉ እትሊ ምድር ሕነ ወእንቱም ምስል ክሉቃት። አስክ እለ ዮም እኪትክም ኢነአምር እምበል ሰኔት። አደ ሰኔት ትበይ ወሰኒ ወዴት። ኢንትሃጌ እንዴ ኢገብእ ህግያነ ምን ቤትነ ኢትፍገር ወእኪትነ ከደን ኢቲጊስ በእስ ወዕረ በዲር ዐላቱ። ለርኤት እብነ ወአስምዐት እብነ ህዬ ኢትገብእ ወኢትጸንሕ ወሪድ ኢረድያ ወልብር ኢረድያ ሰበት ሳደፈተናቱ። አዜ ህዬ ደሐንቱ። ለሰልፍ እብ ኬር ታሙም ምን ሀለ ላመ አክር ኢከፊ። እንሻአላህ በስ ከፈ አለቡ። እሊ በስ ዲብ ምግብኩም ለገብአ እተ ዶሉ ዶል ሐስላ ሰን አዳም ልቡ አበዩ፣ ረቢ ለለአብያ ወአዳም ለለአብያ። አደ ሄኒ እተ ሓለትክም ለቀዳሚት አቅብሎ ወእብ ሰላም ንበሮ ወእድንያኩም ወመናበረትኩም ሳይሮ ወደሐንኩም ወሰላም። ባረከ አላህ ፊኩም፣ ፈኩም እሰኔት፣ እለ ኢኮን እንቱም ዐባይመ ተአሰኑ፣ መስንያትነ እንቱም ወመዳክላትነ እንቱም። አልሐምዱልላህ፣ ሕነ ምንክም እንፈግር እባነ አለቡ፣ እለ ኢኮን ምነ ተዐቤመ እት እዴክም ወከሬነ ሕነ። ባረከላህ ፊኩም። እንቱም ሰንያም እንቱም፣ ወሰኒ ከልጥ ወልሳማሕ ወዓፎ ምን ሕድሕድ ጠልብ። እንሻላ መቅራሕ ንግበር እዩ። እንቱም ረቢ ኬር ልጃዜኩም፣ እግል ዕሬነ ወሰኔነ እንደ ገሀብኩም ሰበት መጸኩም ንሐምደኩም። ወለት ገብእ ምስልኩም ትግባእ፣ በዲር መስንየት እንቱም ወደ መስንየት ረቢ ለዐውተኩም ወለይስረኩም እና እንሻላ። አሚን። ከገድም ባረከላህ ፊኩም፣ ላመ አስነ እግልኩም ለአስነ። ወጅሃም እንቱም፣ ኖሱ ወሮ ወጅህ መጽአካሁ ምን ገብእ ወጅህ ጣናካ። አሚን። ሀደ ሕነ ጀማዓት ኒጊ። ስተው ከጊሳት ገይሰ። ኢኮ፣ ኢኮ፣ ቡን ስተው። ኢኮ፣ ኢኮ። ሰዓት ሀይር ዲና። ኢኮ፣ ኢኮ፣ ጥልሑኒ፣ ጥልሑኒ። ቡን እንደ ይሰቱ ይገይሶ።